ଏଇ କଣ ଧରୁଛୁ ରେ? ସେ ଚାର୍ଜରଟାକୁ ନବୁ। ଦେଖୁଛି। ଏଇ କଣ କରୁଛୁ? ସକାଳୁ ସକାଳୁ କାମରେ ଲାଗି ଯାଇଛୁ ନା? ଠିଆ ହୁଅ ଠିଆ ହୁଅ। ବାବା ଚୁପ। ଆରେ କାହାକୁ ଚୁପ କହୁଛୁ? ତୋ ବାବାକୁ ନା ମତେ? ଆଛ ଆଛ ଚକେ କିଏ ଖାଇବ? ଚଚ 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 କିଏ ଖାଇ? ଆଛ ବେଳ ରାତି 9ଟା ହେଲାଣି ତୁ ବିଛଣାରୁ ଉଠିନ। ଏଇ ଚାର୍ଜର ଛିଡ଼ିଲେ ନା ବାବା ଗାଳି କରିବେ। ଏଇ ବହୁତ ଚାଲାକ। ଦେଖ କେମିତି ଚାଲି ଚାଲି ଆସୁଛି ଦେଖ। ନା ସେ ଧରିବନି। ତୁ ଚାର୍ଜର ଧରିବନି ତ ନା? ହାତ ପଡେଇ ଦେଲ। ଦୁଷ୍ଟ। କଣ ହେଲା କିରେ? କଣ ଭାବୁଛ ସକାଳୁ ସକାଳୁ ଉଠି? ଜ୍ୟାକେଟ ପିନ୍ଧିବୁନି ତ ବାବୁ? ବାବୁରେ अरे रे रे बाबू बाबू एपटे आसे। से कैमेरा को धरियो। ना ना कवाटा आजनी कवाटा आनी गेलो करो नहीं दुष्ट गेलो निदो छाड़ीनी मो गेलु ना निदो छाड़ीनी आखी मस्तुची। एई किस सब जिनस दरकार ना हाथ में जहाँ हो गुड़ा दरकार तोर ना कुआड़ जीवु तेल माखिबुनी तो तेल माखिबुनी तो तेल माखिबुनी जा।